ନମସ୍କାର ଆଜ୍ଞା। ନମସ୍କାର। ଆପଣଙ୍କର ଟାଇମ୍ ଟିକେ ଲେଟ୍ ହେଇଯାଉଛି, ତାର କାରଣ ହେଉଛି ଆପଣଙ୍କର ବଡିରେ ମାନେ ବାତ କଫର ପ୍ରକୋପ ଟିକେ ଆଜିକାଲି ବଢ଼ିଛି। ଆଜ୍ଞା। ଆଜିକାଲି ଯଦି ବାତ କଫର ପ୍ରକୋପ ବଢ଼ବ ନା, ଆପଣଙ୍କର କାମ ଗୁଡ଼ା ଆପଣଙ୍କର ରାସ୍ତାରେ ବ୍ୟାହତ ହେଇଯିବ। ଆଉ ଆପଣ ସେ କାମ ଗୁଡ଼ାକୁ ମ୍ୟାନେଜ୍ କରି କରିକି ମାନେ କି କହିବି, ମାନେ ଇଏ ହେଇଯିବେ, ମାନେ କ'ଣ, ମାନେ ହଇରାଣ ହେଇଯିବେ। ଆଉ ୱାର୍ଡ଼ଟା କହିବେ ଯେତେବେଳେ ଆପଣ ଚାହିଁଥିବେ ଯେଉଁ କାମ ଯେତେବେଳେ କରିବା ପାଇଁ, ସେତେବେଳେ ସେଟା ମାନେ ଆପଣଙ୍କର ଟିକେ ସମୟଟା ଲେଗିଂ କରୁଥିବ, ହେଇପାରୁନଥିବ। ବୁଝିଲେ? ଆପଣ ମାନେ ବହୁତ ଚେଷ୍ଟା ଲୋକ, ମୁଁ ଜାଣିଛି। ଆଜ୍ଞା। କିନ୍ତୁ ଯେତେ ଚେଷ୍ଟା ଲୋକ ହେଉଥାଉ କି, ତାର ପରିବେଶ ସହିତ ଯେଉଁ ବଡି ଉପରେ ଇଫେକ୍ଟ ପଡ଼ିବ ନା, ତାର ସେଇଟା କିଛିଟା ପ୍ରୋବ୍ଲେମ୍ ସେଇଟା। ଆଜ୍ଞା। ବୁଝିଲେ? ତ ଆପଣଙ୍କର ନାଁ ହିସାବରେ, ଆପଣ ଯେହେତୁ ଶଙ୍କର ନାଁ ରଖିଛନ୍ତି, ନାଁ ହିସାବରେ ଆପଣଙ୍କର ଲକି ନମ୍ବର 8 ହେବା ଦରକାର। ଆଜ୍ଞା। ଆପଣ ଶିକ୍ଷକ ତ ଅଟନ୍ତି, ମୁଁ ଜାଣିଛି। ଶିକ୍ଷକ ମାନେ ଇଏଟା ଆପଣଙ୍କର ମାନେ ପ୍ରଫେସନଟା ଆପଣଙ୍କର ଅଛି। ଆଜ୍ଞା। ତାପରେ ଆପଣ ଅତ୍ୟଧିକ ରାଗ ଲୋକ, ଆପଣ ସେଟା ମୋତେ ମିଛ କହିବେନି। ହଁ। ଆପଣ ବହୁତ ରାଗ ବାଲା ସ୍ୱଭାବ ଲୋକ। ଆଉ ଆପଣଙ୍କର କ'ଣ ନା ମାନେ ଆପଣଙ୍କର ଭାଗ୍ୟରେ ଧନର ଅଭାବ ନାହିଁ। ଆଜ୍ଞା। କିନ୍ତୁ ହଁ, ଶାରୀରିକ ପରିସ୍ଥିତି ଖରାପ ହେତୁ କି କିଛି ହେତୁ ଆପଣଙ୍କର ମାନେ ଏଗୁଡ଼ା ପ୍ରୋବ୍ଲେମ୍, ଧନ ସଙ୍କଟ ଦେଖେଇ ଦେଇପାରେ। ଆଜ୍ଞା। ଫ୍ୟାମିଲି ଟେନସନ୍ ପାଇଁ, କିଛି ଟେନସନ୍ ପାଇଁ। କିନ୍ତୁ ଆପଣଙ୍କର ଯେଉଁ ଆର୍ନିଂ ଅଫ୍ ସୋର୍ସ ଯେଉଁଟା ଦେଇଛି, ସେଟା ପ୍ରଚୁର ପ୍ରଖର। ଆଉ ଆପଣଙ୍କର ଗଡ଼ ହେବା ଦରକାର ମାନେ ଶନିଦେବ ଆଉ ହନୁମାନ। ଆଜ୍ଞା। ଆପଣଙ୍କର ଭଗବାନ ହେବା ଦରକାର ଶନିଦେବ ଆଉ ହନୁମାନ। ଆଉ ତା ଉପରେ ଆପଣଙ୍କର ଆଉ ଗୋଟେ କିଛିଟା ଏଇଠି ମୁଁ ମାନେ କିଛି ଲେଖି ଦେଉଥିଲି, ମାନେ ବୁଝିଲେ? ଆଜ୍ଞା। ଆପଣଙ୍କର ଯେହେତୁ ରାଗ ସ୍ୱଭାବ ଟିକେ ଅଛି, ବୁଝିଲେ? ଶନି ଆଉ ହନୁମାନ ଆପଣଙ୍କର ମାନେ ଦେବତା। ଆଜ୍ଞା। ଆଉ ଆପଣ ବଡି ରେଷ୍ଟ ଦେଉନାହାନ୍ତି। ଆପଣ ବଡି ରେଷ୍ଟ ପାଇଁ ଆପଣଙ୍କର ଟାଇମ୍ ନାହିଁ। ଏଥିପାଇଁ ଆପଣ ଯେଉଁ କାମ ପରଫର୍ମ କରନ୍ତି, ସେଇ କାମରେ ହିଁ ଆପଣ ପ୍ରାୟ ଥକି ଯାଆନ୍ତି। ଆଜ୍ଞା। First things. Second things ହେଲା, ଆପଣଙ୍କୁ ସବୁବେଳେ କିଛି ନା କିଛି ଟକ୍ସିନ୍ସ ବଡିରେ ଜାବୁଡ଼ି ଧରିଥିବ, ବୁଝିଲେ? ଆଜ୍ଞା। ହେଲେ ଆପଣଙ୍କୁ ସେ ମାନେ ସ୍ପିଡ୍ ହେବା ପାଇଁ ଦେବନି, ଆପଣ ସ୍ପିଡ୍ ହେବା ପାଇଁ ଚାହିଁବେ। ତାପରେ ସେ କାମ ଗୁଡ଼ା ଆପଣଙ୍କ ଲିଙ୍ଗରିଂ ହେବ କି ମିସଫର୍ଚୁନ୍ ହେବ, ଆଜ୍ଞା। ବ୍ୟାଡ୍ ଲକ୍ ହେଇଯିବେ, କାମଟା ମେଣ୍ଟେନ୍ ହେଇପାରିବନି। ତାପରେ ଆପଣଙ୍କର ମାନେ ଟାଇମ୍ର କିଛି ମାନେ ଭ୍ୟାଲୁ କରିପାରିବେ ନାହିଁ। ଆପଣଙ୍କର ବଡିରେ ଏଇ ଟାଇପ୍ର ସିମ୍ପଟମ୍ସ ଗୁଡ଼ା ଆସିବ, ଆଲର୍ଜି ଗୋଟେ ଆସିପାରେ, ହେଲା। ଆଲର୍ଜି ମାନେ ଥିଙ୍କିଂ ଆଲର୍ଜି ବି ହେଇପାରେ କି ଫିଜିକାଲ ଆଲର୍ଜି ବି ହେଇପାରେ। ଆଜ୍ଞା। ମାନେ ଏଇ ଟାଇପ୍ର ଆପଣ ବରଦାସ୍ତ କରିବାର କ୍ଷମତା ହରାଇ ବସି ପାରନ୍ତି। ସେଟା କିଛି ଖରାପ ନାହିଁ, ରାଇଟ୍ ରଙ୍ଗ ଦୁନିଆରେ ଅଛି, ବୁଝିଲେ? ଆଜ୍ଞା। ଆଉ ତ ସମସ୍ତେ ରଙ୍ଗକୁ ବି ଅବଜର୍ଭ କରିପାରିବେ, ସେଟା ବି ତ ଉଚିତ ନାହିଁ, ବୁଝିଲେ? ହଁ। ତ ସେଇଟା ଆପଣଙ୍କ ପାଖରେ ସେଇଟା ହେବ, ଆସ୍ତମା ହେବାର ଚାନ୍ସେସ୍ ବି ଅଛି ଆପଣଙ୍କର। ଆଚ୍ଛା। ଆପଣଙ୍କର ପାର୍ଟିକୁଲାର ନ ହେଇପାରେ, ଆପଣଙ୍କ ନାଁରେ ଅନ୍ୟ ଲୋକଙ୍କର ସେଇଟା ହେଇପାରେ। ଆଉ ସ୍ୱେଲିଂ, ଗୋଡ଼ ହାତରେ ଫୁଲିବା କି ନହେଲେ ସ୍କିନ୍ ଏଲର୍ଜି ଟାଇପ୍ର କିଛି ଏଗୁଡ଼ା ଡିଜିଜ୍ ହେଇପାରେ, ହେଲା। ଆଜ୍ଞା। ତାପରେ ଲାଷ୍ଟରେ କ'ଣ ହେବ, ମାନେ ହାର୍ଟର ବି ରିସ୍କ ଆସିପାରେ, ହେଲା। ଆଚ୍ଛା। ଖରାପ ଭାବିନା, ରିମେଟିକ୍ ପେନ୍ ହେବ, ଜଏଣ୍ଟ ଫଏଣ୍ଟରେ ପେନ୍ ହେବ, ହେଲା। ଭାରି ଲାଗିପାରେ ଗୋଡ଼ ହାତ। ଆଜ୍ଞା। ତାପରେ ଆପଣଙ୍କର ନାଁ ଅନୁସାରେ ଯଦି ଆପଣଙ୍କୁ ଜନ୍ମ ତାରିଖ ହିସାବରେ ଲୋକ ନାଁ ଦେଇଛନ୍ତି, ହେଲେ ଜାନୁଆରୀ ଫେବୃଆରୀରେ ଆପଣଙ୍କର ଜନ୍ମ ହେବା ଦରକାର। ଆଚ୍ଛା। କିନ୍ତୁ ଆଜିକାଲି ସେଗୁଡ଼ା ନ ଭାବିକରି ନାଇଁ, ଆମର ତ ମାନେ ଆକ୍ଚୁଆଲ ଡେଟ୍ ଅଫ୍ ବାର୍ଥ ଆମେ ଜାଣିନୁ। ହଁ, ହେଲେ ବୁଢ଼ୀ ଲୋକମାନେ ଯାହା ଦେଇଛନ୍ତି। ଦେଇଛନ୍ତି, ତାପରେ ଅଜାଙ୍କୁ ଆଖି ଆଗରେ ରଖିକରି ବି ନାଁ ଦେଇ ଦିଅନ୍ତି। ଆଜ୍ଞା। ତ ସେମିତି ହୁଏ, ହେଲା। ନାଇଁ, ଜନ୍ମଦିନଟା ଶନିବାର ବୋଲି ଜାଣିଛନ୍ତି। ଆପଣଙ୍କର ଗ୍ରହଟା ୟୁରେନସ୍ ହେବା ଦରକାର। ଆଜ୍ଞା। ଆଉ ଆପଣ ଇଣ୍ଟେଲିଜେଣ୍ଟ ଲୋକ, ବୁଝିଲେ? ମୁଁ ସେଇଟା କହୁନାହିଁ ଯେ ସମସ୍ତଙ୍କ ଠାରୁ ଇଣ୍ଟେଲିଜେଣ୍ଟ, ସେଇଟା ନାହିଁ। ଜେନେରାଲ ବେସିସ୍ରେ ଆମେ ଯେଉଁ କ୍ୟାଟେଗୋରୀରେ ଲୋକ ରହୁଛୁ, ଆପଣ ଇଣ୍ଟେଲିଜେଣ୍ଟ ଲୋକ, ତାପରେ ଗୁଡ୍ ପରଫର୍ମର। ଆଜ୍ଞା। ପରଫର୍ମ କରିପାରିବା ଚ୍ୟାଲେଞ୍ଜ ରଖିପାରନ୍ତି। ଆଜ୍ଞା। ନ କରିପାରିଲେ କି ଫେଲ୍ ହେଲା, ସେଟା ଅଲଗା କଥା। ଆଜ୍ଞା। କିନ୍ତୁ ମୁଁ ଚେଷ୍ଟା କରିକି ଦେଖେଇଦେବି। ସେଟା ଗୋଟେ ଗୁଡ୍ ପରଫର୍ମାନ୍ସ, ବୁଝିଲେ? ଆଉ ଟିଚର ତ ଆପଣ ଅଟନ୍ତି ହିଁ, ଆଉ ଲକି ନମ୍ବର ଆପଣଙ୍କର 8। ତାପରେ ଆଉ ଆଗକୁ ମୁଁ ରିସର୍ଚ୍ଚ କରୁଥିଲି, ସେତିକିରେ ଆପଣ ପହଞ୍ଚିଗଲେ। ତାପରେ ଆଉ ଗୋଟେ ଦେଖନ୍ତୁ, ଆପଣ ଯେହେତୁ ଆପଣ ସମୟ କମ୍ ଥାଏ ଆପଣଙ୍କ ପାଖରେ, ପ୍ରାୟ ମଣିଷର ସମସ୍ତଙ୍କର ସମୟ କମ୍ ଥାଏ। ସେଇ ଡ୍ରେସଟାକୁ ସାଇଡ୍ କରିଦିଅ ନା। ତ ମୁଁ ଆଜ୍ଞା ଗୋଟେ ଭଲ କାମ କରିପାରିବି କି ନାହିଁ, ମୁଁ ସେଇଟା ତ କହିପାରୁନି, କିନ୍ତୁ ଆମର ବହୁତ ଲୋକ ଅଛନ୍ତି, ଆମର ଆଦିବାସୀ ସାନ୍ତାଳୀରେ ବି କି ବିଭିନ୍ନ ଲୋକ ଅଛନ୍ତି, ସେମାନେ ଏଇଗୁଡ଼ା ଅଭିଯାନ ଗୋଟେ ଗୋଟେ ଚଳାଉଛନ୍ତି, ପଲିଟିକାଲ ଉପରେ କି ଯାହା ଉପରେ ବି। ତ ମୁଁ ଗୋଟେ ଗରିବ ଲୋକ ହେଲେ ମୁଁ ଭାବିଛି ମୁଁ କିଛିଟା ସ୍ୱାସ୍ଥ୍ୟ ଅଭିଯାନ ଟାଇପ୍ର କିଛି ୟା ତ ଏଠି ପ୍ରୋଗ୍ରାମ୍ ବନେଇବି ୟା କୌଣସି ଜାଗାରେ ଲୋକଙ୍କୁ କିଛି ଫ୍ରି ଆଡ଼ଭାଇସ୍। ଆଡ଼ଭାଇସ୍ଟା ମୋର ରଙ୍ଗ ହେଇପାରେ, ରାଇଟ୍ ହେଇପାରେ, ଲୋକ ଫିର କମେଣ୍ଟ କରିବେ, ସେଟାକୁ ସିଧା କରବା। ଯେ ମୁଁ ତ ଜ୍ଞାନୀ, ସର୍ବଜ୍ଞାନୀ ତ ନୁହେଁ, କିନ୍ତୁ ମୋର ମନ କହୁଛି, ଯେହେତୁ ଆପଣ ଦେଖନ୍ତୁ ଲାଇଫ୍ ଷ୍ଟାଇଲ୍ ଏମିତି ଚେଞ୍ଜେସ୍ ହେଇ ହେଇଯାଉଛି ଦିନକୁ ଦିନ, ମାନେ ଆମର ଫିଜିକାଲ ପ୍ରୋବ୍ଲେମ୍, ହେଲ୍ଥ ପ୍ରୋବ୍ଲେମ୍ ବହୁତ ଇସ୍ୟୁ ଆସୁଛି, ଲୋକ ବହୁତ ସେଥିରେ ଅସୁବିଧା ହେଉଛନ୍ତି। ତ ତାର ଦାୟିତ୍ୱ ମୁଁ ନେଇଯିବି ଆଉ ଭଲ ହିଁ କରିଦେବି, ତାର ଚ୍ୟାଲେଞ୍ଜ ନାହିଁ। ମୋତେ ଏଇଥିପାଇଁ କୌଣସି ଅବରୋଧ, ମୋ ଅବଷ୍ଟାକଲ୍ସ ନ ଆସୁ। ଆଉ ସେଥିପାଇଁ ହେଲ୍ଥ ଅଭିଯାନ ମାନେ ଗୋଟେ ଟାଇପ୍ର କିଛି ଡିସ୍କସନ୍ ଆପଣଙ୍କର ସହିତ ଯେମିତି ଏବେ ଡିସ୍କସନ୍ ହେଉଛି, ଆହୁରି ଲୋକଙ୍କ ସହିତ କେଉଁଠି ଭେଟ ହେବ ସେଠି କିଛି ଯଦି ଫ୍ରି ମାନେ ବିନା ପଇସା ଖର୍ଚ୍ଚରେ ଯାହାର କିଛି ଯଦି ଉପକାର କରିପାରିବା, ଯଦି ଆମେ ମେଡ଼ିସିନ ପ୍ରୋଭାଇଡ଼ ନ କରିପାରିଲେ ବି କହିପାରିବେ ତ ଏ ଆମ୍ବର ସେ ଇଏଟାକୁ ପତ୍ରଟାକୁ ଏମିତି କରିକି ଚାଟବେ କି କିଛି ଗୋଟେ କହିପାରିବା, ଯେଉଁଟାକି ଫ୍ରି, ସେଟା କିଛି ଉପକାର ହେଇପାରେ। ତାପରେ ଏତାର ଦରକାର କାହିଁକି ହେଉଛି? ତାର ଗୋଟେ ଦରକାର ହେଉଛି, ଦେଖନ୍ତୁ ଗୋଟେ କଥା କହୁଛି, ଆମର medical science itself is very great. ବହୁତ କିଛି ଅଛି ସେଥିରେ। ଏସିଡ୍ ବି ହେଉଛି ଆପଣଙ୍କୁ, ଏଇ ହାକୁଟି ହୁଏ, ଏସିଡ୍ ଟିକେ ଯଦି ହେଇଗଲା ଆଉ କଫ ଆଉ ପିତ୍ତର ଯଦି ସମ୍ମିଶ୍ରଣ ହେଇଗଲା ଆଉ ୟାର ଯଦି ତଳ ଆଡ଼ୁ ଅଛି, ଆପଣଙ୍କୁ ସେଟାକୁ ଠେଲି ଦେବ, ଏଠି ଡାଇଫ୍ରାମ୍ ଅଛି, ସେ ଡାଇଫ୍ରାମ୍ ତଳେ ଯଦି ସେଟା ତାର ବବଲ୍ସଟା ପଡ଼ିଗଲା, ହେଲେ ସେ ଆହୁରି ସେକେଣ୍ଡ ଯେତେବେଳେ ଭ୍ୟାପୋରେସନ୍ ହେବ, ଏଭାପୋରେସନ୍, ସେଟା ଆହୁରି ଆସେ। ତ ସେଠି ଯେତେବେଳେ ଜମା ହେଇଗଲା, ଯେତେବେଳେ ଇଆଡ଼ୁ ଆସିବ ବାଷ୍ପୀଭୂତ ହେଇକି, ଏବେ କ'ଣ ହେଉଛି ନା ବର୍ଷା ହେଉଛି, ଖରା ହେଉଛି, ଭାପ ହେଉଛି, ତ ଏଇଟା ଜମା ହେଲା ପରେ ବାହାରିବା ପାଇଁ ଚେଷ୍ଟା କରେ, ବାହାରିବା ପାଇଁ ଚେଷ୍ଟା କରେ। ଯଦି ଇଏ ବାଇପାସିଂ ହେଇକି ବାହାରିଗଲା, ଆପଣଙ୍କର କଣ୍ଟିନ୍ୟୁଅସଲି ହିକଅପ୍ ହେବ ନାହିଁ। ଆପଣ ଯଦି ପାଣି ପିଇ ଦେଉଛନ୍ତି, ଖାର ଖାର ପାଣି ପିଇଦେଲେ କି ହୁଏ ନା, ସେଟା ଡିଜଲଭ୍ ହେଇଯାଏ, ତାର ଇଏଟା ଟିକେ ଫିକା ହେଇଯାଏ। ଯେମିତି ବିଷଟାକୁ, ଏତିକି ବିଷଟା ଆମେ ଖାଇଦେବା ମରିଯିବା, ଯଦି ସମୁଦ୍ରରେ ପକେଇଦେବା ହଠାତ୍ କେହି ମରିବେନି। ସେମିତି ପାଣି ପିଇଦେଲେ କଣ୍ଟ୍ରୋଲ ହେଇଯାଏ। କୌଣସି ଲୋକଙ୍କର ପିତ୍ତ ବୃଦ୍ଧିରେ ଯଦି ହେକଟି ହେବ, ହେଲେ ପିତ୍ତକୁ ସାଂଘାତିକ ଭାବରେ କଣ୍ଟ୍ରୋଲ କରୁଥିବା ପାୱାର, ମାନେ ପିତା ହିଁ ପିତ୍ତକୁ କଣ୍ଟ୍ରୋଲ କରେ, ନହେଲେ ମିଠା କଣ୍ଟ୍ରୋଲ କରେ। ମିଠା କଫକୁ ବୃଦ୍ଧି କରିଦିଏ। କଫକୁ ବୃଦ୍ଧି କରିଦେଲେ ଅଗ୍ନିଟା ପ୍ରଶମିତ ହେଇଯାଏ, ପିତ୍ତଟା। ପିତ୍ତ ଦ୍ୱାରା ଯଦି ଆପଣଙ୍କର ହେକୁଟି ହେଉଥିବ, ହେଲେ ଚିନି ଫେଟିକରି ଯଦି ପିଇଦେବେ ନା, ଆପଣ ପିଇପାରିବେ ନାହିଁ, କାରଣ କାହାର ଯାହାର ଡାଇବେଟିସ୍ ଅଛି ସେ ପିଇପାରିବେନି। ନନ୍ ଡାଇବେଟିକ୍ ଲୋକର ଯଦି ସେଇଟା ହେଉଛି, ଚିନି ଯଦି ଆପଣ ବି ଟିକେ ଅଧେ କଲେ ଟ୍ରାଏଲ୍ରେ ସୁଗାର ବଢ଼ିପାରେ, କିନ୍ତୁ ଏଇ ହେକୁଟିଟା କଣ୍ଟ୍ରୋଲ ହେଇଯିବ। ବୁଝିଲେ ତ? ଚିନି କି ବେଳେବେଳେ ଏୟାରର କିଛି ଏକ୍ସଟ୍ରା ଇଆଡ଼େ ସିଆଡ଼େ କରିକି ବି କରାଯାଏ। ଯେତେବେଳେ ହେକୁଟିଟା ବହୁତ ସିଭିୟରଲି ହେଇଯାଏ, ଅନକଣ୍ଟ୍ରୋଲ ହେଇଯାଏ, ହେଲେ ରାତିରେ ଲୋକ ସ୍ଲିପ୍ ଆପନିଆ ହେଇଯିବ, ମାନେ ସବୁବେଳେ ଏମିତି ହେବ ବୋଲେ କେମିତି ଶୋଇବ? କିଡ଼ନୀ ପେସେଣ୍ଟ ଗୁଡ଼ା ଯାହାର ଅତ୍ୟଧିକ ପିତ୍ତ ହେଇଯାଏ, ପ୍ରବଳ ପିତ୍ତ, ଅମ୍ଳ ପିତ୍ତ ହେଇଯାଏ, ଉପରକୁ ଉଠିଯାଏ, ଖାଦ୍ୟ ଖାଇଲେ ବାନ୍ତି ହେବ, ବାନ୍ତି ମାନେ ଠେଲି କରି ଉଠେଇଛି। ବାନ୍ତିର ଆକ୍ଚୁଆଲି ମେକାନିଜିମଟା କ'ଣ? କିଛି ଆପଣଙ୍କୁ ପଶିବା ପାଇଁ ଦେଉନି, ଭିତରେ full of gas, acids, toxins, ହେଲେ ଆପଣ ଇନଟେକ୍ କରୁଛନ୍ତି ଖାଦ୍ୟ, ସେଟା ଭିତରକୁ ଯିବା ପାଇଁ ରାଜି ନୁହେଁ। ଇଏ ଇଆଡ଼ୁ ଯେତେ କରିକି ଠେଲି ଦେଉଛି, ବାଷ୍ପୀଭୂତ ହେଇକି ସେ ବାହାରି ଯାଉଛି। ସେଟା ହେଲା ସେମାନେ କିଡ଼ନୀ ପେସେଣ୍ଟ ଲୋକ ହେକୁଟି ହୁଅନ୍ତି ସାଂଘାତିକ ଷ୍ଟେଜ୍, ଡେଥ୍ ବେଡ଼୍ରେ ବି ହେକୁଟି ହୁଅନ୍ତି। ତ ବେଳେ ବେଳେ କ'ଣ ହୁଏ ନା, ଏଇ ଇଏ ଡାଇଫ୍ରାମ୍ ତଳେ ବହୁତ ଗୁଡ଼ା ଜମା ହେଇଯାଏ, ସେଟା ଆଉ ବାଇପାସ୍ ହେଇକରି ବାହାରି ପାରେନି। ଯେତେବେଳେ ଏଇ ସାଂଘାତିକ ଷ୍ଟେଜ୍ରେ ଆୟୁର୍ବେଦର କିଛି ମେଡିସିନ ଯେମିତି ହେଲା କି ମୟୂରପଙ୍ଖ, ତାର ଭସ୍ମଟା କାମ କରେ। ଚିତ୍ରକାଦି ବଟି ଯଦି କଣ୍ଟିନ୍ୟୁ ଖାଇବେ ଗୋଟା ଦିନ ଥ୍ରୁ ଆଉଟ୍ ଡେ, ଏଇଟା ହେବନି। ଆଉ ଚିତ୍ରକାଦି ବଟି ଆଉ ଆପଣଙ୍କର ବାତକୁଳାନ୍ତ ବଟି, ସେଗୁଡ଼ା ଖାଇଲେ ହେକୁଟି ପ୍ରଶମିତ ହେଇଯିବ, ଆରାମରେ କିଡନୀ ପେସେଣ୍ଟ ଶୋଇପାରିବ। ଯଦି ସାଂଘାତିକ ହେଇଗଲା ବେଶୀ ହିଁ, ହେଲେ ଏଲୋପାଥିକ ସିଷ୍ଟମରେ ମେଡିସିନ ଏତେ ସାଂଘାତିକ, ସେମାନେ ଆଣ୍ଟାସିଡ୍ ଟାଇପ୍ର କିଛି ମେଡିସିନ ଦେବେ। ଯଦି କାମ ନାଇଁ କଲା, ହେଲେ ଏଇଟା ଯେଉଁ ଆପଣଙ୍କୁ ଛେକି ଧରୁଛି, ଏଠି ସେମାନେ ହଲ୍ କରିଦେବେ, ଅପରେସନ୍ କରି। ଆଚ୍ଛା। ହଲ୍ କରିଦେବେ, ହେଲେ ସେ ହଲ୍ଟା ପାର ହେଇଯିବ, ହାକୁଟି କମ୍ ହେଇଯିବ। ଆପଣଙ୍କୁ ଏଠି ଅପରେସନ୍ ହେବାକୁ ପଡ଼ିବ, ସେଇ ଟାଇପ୍ର ଅଛି। ତ ଏଇ ହେଲ୍ଥ ଅଭିଯାନ ଅନୁସାରେ ଆପଣ ଯେହେତୁ ବିଜି ଲୋକ, ଆପଣଙ୍କ ପାଖରେ ଲିମିଟେଡ୍ ଟାଇମ୍, ପଏଣ୍ଟର ଆପଣ କଥାବାର୍ତ୍ତା ପସନ୍ଦ କରନ୍ତି। ସେଟା କିଛି କମ୍ପ୍ଲେନ୍ ନାହିଁ, ଭଲ କଥା। ହେଲେ ସିନା ଆପଣ ଅନ୍ୟାନ୍ୟ କାମ କରିବେ। ତ ଗୋଟେ କ୍ୱେଶ୍ଚନ୍ ଆପଣଙ୍କ ପାଖରେ ରଖୁଛି, ଆପଣ ସେଇଟା କ୍ୱେଶ୍ଚନ୍ ଦେବେ ହେଲେ ଆପଣଙ୍କର ବି ଭଲାଇ ହେବ, ସମସ୍ତଙ୍କର ଭଲାଇ ହେବ, ମୋର ବି ଭଲାଇ ହେବ। ଯେ ମେଡିକାଲ ସାଇନ୍ସ ବହୁତ ହିଁ ଡେଭଲପ୍ କରିଯାଉଛି, କରିଛି, ବହୁତ ଟେଷ୍ଟ, ଲାବୋରେଟୋରୀ ଇକ୍ୱିପମେଣ୍ଟ, ବହୁତ କିଛି, ମାନେ ମେଡିକାଲ ସିଷ୍ଟମଟାକୁ ଏମ୍ପାୱାର କରାହେଇଛି। ତାହେଲେ ସୁଦ୍ଧା ଲୋକମାନେ, ବିଭିନ୍ନ ଲୋକ, ଇନକ୍ଲୁଡ଼ିଂ ଆପଣ ହେଉ କି ମୁଁ ହେଉ କି ଆଉ ମାନେ ଜେନେରାଲ ପିପୁଲ୍ ଅଛନ୍ତି, ମାନେ ଭଟକୁଛନ୍ତି, ମାନେ ତାଙ୍କର ଯେମିତିକି ଭଟକତି ଆତ୍ମା ଗୋଟେ କୁହା ହେଉନି, ସେଇ ହାୟର ସେଣ୍ଟରକୁ ଯିବୁ, ସେଇଠି ହେଲା ନାଇଁ କିଛି, ଏଇଠି ଯିବୁ, ଏଇଠି ଯିବୁ, ଏଇଠି ଯିବୁ, ତାଙ୍କର ସମୟ ନଷ୍ଟ ହେଇଯାଉଛି, ନିଜର କାମକୁ ଛାଡ଼ି ଦେଉଛନ୍ତି, ପଇସା ବି ନଷ୍ଟ ହେଇଯାଉଛି। ତାପରେ ଶେଷରେ ଯଦି କିଛି ଜାଗାରେ ବାଜିଗଲା କାମଟା ଭଲ, ମାନେ ସକ୍ସେସ୍ ହେଇଗଲା ମେଡ଼ିକାଲ ସିଷ୍ଟମଟା କି ତା ଟ୍ରିଟମେଣ୍ଟଟା ଭଲ ହେଇଗଲା, ଛୋଟ ହେଉ କି ବଡ଼ ଜାଗାରେ ହେଉ, ଯାହା ବି ହେଉ, ହେଲେ ଉପକାର ହେଲା। ଯଦି ନ ହେଲା, ହେଲେ ମାନେ ଏମ୍ବ୍ରେସ୍ ଦି ଡେଥ୍, ଆମ ମୃତ୍ୟୁଟାକୁ ଆଲିଙ୍ଗନ କରିବାକୁ ପଡ଼ୁଛି ବାଧ୍ୟ। ତ ସେଥିପ୍ରତି ବହୁତ ମୁଣ୍ଡରେ ମାନେ ଟେନସନ୍ ରହୁଛି, ବୁଝିଲେ? ସମସ୍ତଙ୍କର ଚାପ୍ଟର ଏଇଟା। ମୁଁ ବି ଆସିଛି, ମୋତେ ବି ଯିବାର ଅଛି। ଆପଣ ବି ଆସିଛନ୍ତି, ଆପଣଙ୍କୁ ବି ଯିବାର ଅଛି। ଖାଲି ଆମେ କ'ଣ କରୁଛୁ, ଆମର ଗୋଟେ କିଛିଟା ରୋଲ୍ ଅଛି, ଛୁଆମାନଙ୍କୁ ବଡ଼ କରିବା, ନିଜର ଗୋଟେ ଏଷ୍ଟାବ୍ଲିଶ ଟିକେ କରିକି ଆମେ କିଏ ଯାଉ ଯାଉଛେ ଏଠି, ଆମର ଦାନ୍ତ ନଥିବା, ଆଖି ନଥିବ, ଏଠି ଆମେ ରହିବା ପାଇଁ ଚାହିଁବା? ବେଡ଼ରେ ପଡ଼ିଥିବା, ସେଠି ଝାଡ଼ା ମୁତ ସବୁ ହେଉଥିବ, ରହିବା? ସେତିକି ନାହିଁ ଆମକୁ। ମିନିମମ୍ ମାନେ 90, 100ଟା ବି ଅଧିକ ହେଇଗଲା ବୟସ। ସେତିକି ଆମେ ବଞ୍ଚି ରହିଲୁ ଆରାମରେ। ତାପରେ ଆମେ ବାଏ ବାଏ କରିଦେବା, ଭଗବାନଙ୍କୁ ଦେଇଦେବା, ଏଇ ଆପଣଙ୍କର ଗାଡ଼ିଟା ନେଇଯାଆନ୍ତୁ, ଆଉ ବେଶୀ ଚଲେଇବେନି, ତାକୁ ରିନ୍ୟୁଆଲ୍ କରବାର ନାହିଁ। ତ ସେଇଟା ଗୋଟେ କଥା କି ନାହିଁ? ତ ଏଇ ସମସ୍ୟା ଗୁଡ଼ା ଯେଉଁ ହେଉଛି, ମେଡ଼ିକାଲରେ ଯିବା, ମୁଁ ମେଡ଼ିକାଲ ସିଷ୍ଟମଟାକୁ ବ୍ଲେମ୍ କରୁନି, ମୁଁ ତାରିଫ କରୁଛି, କିନ୍ତୁ ହେଲେ ବି ଏଗୁଡ଼ା ବାସ୍ତବିକରେ ହେଉଛି। ଆପଣ ବି ଭଟକୁଛନ୍ତି, ମୁଁ ବି ଭଟକୁଛି, ସମସ୍ତେ ଆମେ ଭଟକୁଛୁ ପ୍ରାୟ। ତ ଏଗୁଡ଼ାର କିଛିଟା କାରଣ ମୁଁ ଭାବୁଛି, ସେଇ ମଧ୍ୟରେ କିଛିଟା କାରଣ ହେଉଛି ସର୍ଟ ଟାଇମ୍ ମଧ୍ୟରେ ଡାଇଗ୍ନୋସିସ୍। ବୁଝିଲେ? ତାପରେ ମାସ୍ ଡାଇଗ୍ନୋସିସ୍, ବହୁତ ଲୋକ ଲାଇନିଂ ହେଇକରି ଆସିଥିବେ, ଲୋକଙ୍କୁ ମାସ୍ ଡାଇଗ୍ନୋସିସ୍ ମାନେ ଟାଇମ୍ ଦେଇ ହେବନି, ସର୍ଟ ଟାଇମ୍ରେ ପ୍ରେସକ୍ରିପସନ୍ ଲେଖିବାଟା ହେଲା। ତାପରେ ସର୍ଟ ଟାଇମ୍ରେ ଲୋକଙ୍କୁ ବୁଝେଇବା ପର୍ଯ୍ୟନ୍ତ, ସେଇଟା ହେଲା ସେଇ ଜାଗାର କଥା। ତାପରେ ବେସିକ୍ ଚିଜଟା ଆପଣ କ'ଣ ଭାବୁଛନ୍ତି, କି ପାଇଁ ଏମିତି ହେଉଥିବ? ମାନେ କ'ଣ ପାଇଁ ସେମିତି ଭଟକୁଛନ୍ତି? ହଁ, ଆମେ ଇନକ୍ଲୁଡ଼ିଂ ମି ଆଣ୍ଡ you. Actually ସେଇଟା ଆମେ କାହାକୁ ବଦନାମ କରିବା ପାଇଁ କଥା କରିବା ନାହିଁ। ନାଇଁ, ମୋ ମତରେ ମାନେ ମୁଁ ଯାହା ଭାବୁଛି ହେଲା, ତ ଭୁଲ ହେଇଥାଇପାରେ କି ଠିକ୍ ହେଇ ହଁ, ସେଇଟା ତ କହିହେବନି, ମାନେ ଆପଣଙ୍କର ସିଦ୍ଧାନ୍ତ ଗୋଟେ। ମୋର ସାଇକୋଲୋଜି ମାନେ ମୁଁ ଯାହା ଭାବୁଛି, ଲୋକମାନେ ସାଙ୍ଗେ ସାଙ୍ଗେ ରେଜଲ୍ଟ ଚାହାନ୍ତି ହେଲା। ସାଙ୍ଗେ ସାଙ୍ଗେ ରେଜଲ୍ଟ ଚାହାନ୍ତି, ସେଥିପାଇଁ ଏଠି ସେଠି ହୁଅନ୍ତି, ବଟ୍ ପେସେନ୍ସ ନାହିଁ ଲୋକଙ୍କର। ପେସେନ୍ସ ମାନେ ଏବେ କାର୍ଯ୍ୟରତ ହେଇଗଲୁଣି ସମସ୍ତେ। ଆଜ୍ଞା, କାର୍ଯ୍ୟ ବ୍ୟସ୍ତତା। କାର୍ଯ୍ୟ ବ୍ୟସ୍ତ। ଲୋକ ଭାବୁଛି ଯେ ମୁଁ ସାଙ୍ଗେ ସାଙ୍ଗେ କେମିତି ଆରୋଗ୍ୟ ପାଇଯିବି, ଆଉ ସେ ଝାମେଲାରୁ ଛୁଟକାରା ପାଇଯିବି। ଛୁଟକାରା ପାଇଯିବି। ଛୁଟକାରା ତ ଦେଖନ୍ତୁ, ସବୁ ଝାମେଲାରେ ଛୁଟକାରା ଅଛି, କିନ୍ତୁ ଗୋଟେ ତା ଆଗରୁ ଗୋଟେ ଝାମେଲାରେ ଛୁଟକାରା। ହଁ, ସେଇଟା ଗୋଟେ ଝାମେଲା ଭଳିଆ ଲାଗେ। ଯେତେବେଳକୁ ଲୋକ ମାନେ prevention is better than cure ବୋଲି କୁହାଯାଏ। ହଁ। ବଟ୍ ସେ Prevention should be later. ହଁ। Fast, speed fast. ହଁ। Accident, we should not think about the accident. ହଁ। But we should think about the speed. But there is no accuracy in speed. Yes. But ଲୋକ କ'ଣ କରୁଛନ୍ତି ନା, ଲୋକ ପ୍ରିଭେନ୍ସନ୍ ମାନେ ମୁହଁରେ କହୁଛନ୍ତି, ବାକି କାର୍ଯ୍ୟରେ ପରିଣତ କାର୍ଯ୍ୟରେ, ନିଜର ଅନ୍ୟାନ୍ୟ କାର୍ଯ୍ୟରେ ଏତେ ତାଙ୍କୁ ବି ବଦନାମ କରିବା ନାହିଁ। ଆଜ୍ଞା। ତାଙ୍କ ନିଜ କାର୍ଯ୍ୟରେ ଏତେ, ଯେମିତି ଆପଣ ଶିକ୍ଷକ ଅଛନ୍ତି, ଆପଣଙ୍କୁ ଟୁ ମଚ୍ ଟାସ୍କ ଦିଆଯିବ। ଆଜ୍ଞା। ମୁଁ କହୁନାହିଁ ଯେ ତାଙ୍କୁ ଗଭର୍ଣ୍ଣମେଣ୍ଟକୁ ବି ବ୍ଲେମ୍ କରୁନି। ଆଜ୍ଞା। ଆପଣଙ୍କର ବାସ୍ତବିକରେ ଆମେ କାର୍ଯ୍ୟ କର୍ମବୀର ନା। ଆଜ୍ଞା। ତ ଆମେ ଟୁ ମଚ୍ କାମ କରିବା ପାଇଁ ଚେଷ୍ଟା କରୁଛୁ। ଯିଏ ବେଶୀ କାମ କରେ ତାକୁ ବେଶୀ ଦିଆଯାଏ। ଆଜ୍ଞା। କାରଣ ସେ କରିପାରେ। ହଁ, ହଁ। ତ ଆପଣ କାର୍ଯ୍ୟରତରେ ରହୁଛନ୍ତି, ତାପରେ କେତେବେଳେ ସମୟ ଦେବେ ଛୁଆକୁ କି ନିଜ ହେଲ୍ଥକୁ? ନିଜର ହେଲ୍ଥଟା ହେଉଛି ସବୁଠାରୁ ବଡ଼, ଛୁଆ କି ନିଜେ ବଡ଼। ସମସ୍ତେ ଜାଣିଛନ୍ତି, ବାକି ସେଟା କରିପାରୁନାହାନ୍ତି। ସେଇଟା ହେଲା କଥା। ଇଭିନ୍ କି ମୁଁ ବି, ହେଲା। ହଁ, ସମସ୍ତେ ଆଜ୍ଞା, ମୁଁ ନିଜେ ବି। ମୁଁ ଯଦି ଆଡଭାଇସ୍ ଦେବା ପାଇଁ ବହୁତ ପାରୁ, ବୁଝିଲେ ନା? ଦେଖନ୍ତୁ। ସମସ୍ତେ ହିଁ, ହେଲା, ବଟ୍ ସେଟାକୁ ନିଜେ ମାନେ କରିବାଟା କଷ୍ଟ ହେଇଯାଏ, ଡ୍ୟୁ ଟୁ ମାନେ ବିଜି, ମାନେ କାମର ଲୋଡ୍ ବେଶୀ ହେବା ଫଳରେ। ତାପରେ ଦେଖନ୍ତୁ, ଏମିତି ବି ଅଛି। ଆଚ୍ଛା, ହେଲ୍ଥ ପ୍ରଫେସନାଲ ମାନେ ବି ଫସିଯାଆନ୍ତି କେମିତିରେ? ଏବେ ବହୁତ ଲୋକ ତାଙ୍କୁ ସବୁବେଳେ ଫୋନ୍ କରିବେ ରାତିରେ ଦିନରେ। ଆଜ୍ଞା। ସେ ତାକୁ ଝାଡ଼ା ଯିବା ବେଳେ ବି କିଏ ଗୋଟେ ଆସିଗଲା, ଗୋଟେ କଥା, ରାତିରେ ଶୋଇଲା ବେଳେ ଉଠିଗଲା, ସିରିୟସ୍ ପେସେଣ୍ଟ। ହେଲ୍ଥ ପ୍ରଫେସନାଲ ବେଳେ ବେଳେ ପେସେଣ୍ଟ ସହିତ ବସିଥିବ। ଆଜ୍ଞା। ଆମେ ଥରେ, ମୁଁ ଯେ ସ୍ପେଶାଲ ହେଲ୍ଥ ପ୍ରଫେସନାଲ ସେଟା ମୁଁ କହୁନି, ଗାଡ଼ିରେ ଜଣକୁ ପେସେଣ୍ଟକୁ ଆଣୁଥିଲି। ପେସେଣ୍ଟ ଆଚାନକ ଉଲ୍ଟି କରିଦେଲା, ମାନେ ବାନ୍ତି କରିଦେଲା। ଆଚ୍ଛା। ଆଉ ବାନ୍ତିଟା ମୋର ଇଆଡ଼ୁ ଏମିତି କରିକି ପଡ଼ିଗଲା। କ'ଣ କରିବା? ମାନେ ସେବାଟା ତ ଜଣକୁ ଖୁସି କରିବା ପାଇଁ ନିଜର ଦୁଃଖଟାକୁ ଟିକେ ବଢ଼େଇବାକୁ ପଡ଼ିବ। ଆଜ୍ଞା। ଆପଣଙ୍କର ସୁଖଟା ସେଟା ମୁଁ ଯଦି ଶୋଷିବି, ହେଲେ ମୋର ଦୁଃଖ ହେଇଯିବ। ଆଉ ମୋର ଦୁଃଖଟାକୁ, ମୋର ସୁଖଟାକୁ ଆପଣଙ୍କୁ ଦେବି ମାନେ ଆପଣଙ୍କର ଦୁଃଖଟା ମୋତେ ନେବାକୁ ପଡ଼ିବ। ଆଜ୍ଞା। ଆଉ ମୋତେ ଯଦି ଆପଣ ସୁଖ ଦେଖିବା ପାଇଁ ଚାହୁଁଛନ୍ତି, ଆପଣଙ୍କର ସୁଖଟା ମୋତେ ଦେବେ, ଆପଣ ଦୁଃଖରେ ରହିବେ। ହଁ। ସେଇଟା ଆମର ବାହାଘରେ ବି ଗୋଟେ, ଯଦି ଆମେ କୁକୁଡ଼ା କି ଛେଳିଟାକୁ କାଟିଦେବୁ, ତାର ଜୀବନର ସବୁ ସୁଖଟା ଆମେ ଏକାଥରେ ଅବଜର୍ଭ କରୁଛୁ। ଆମେ ଖୁସି ହେବୁ, ନାଚିବୁ, ମାନେ ତାକୁ ୱାନ୍ ଡେରେ ତାର ସୁଖ ହରେଇ କରିକି ଦୁଃଖରେ କନଭର୍ଟ ହେବାକୁ ପଡ଼ିବ। ଯେମିତି ଗୋଟେ ଥାନାରେ ଯଦି ମନେକର ଆମର ଗୋଟେ ଇନଚାର୍ଜ ଯଦି ମରିଯାଉଛନ୍ତି, ତାଙ୍କର ଘର ପାଇଁ ସୁଖ, ଇଏ, ସରି, ଦୁଃଖ। ଆଜ୍ଞା। କିନ୍ତୁ ଗୋଟେ ନ୍ୟୁ ଷ୍ଟୁଡେଣ୍ଟ ନୌକରି ପାଇଗଲେ, ସର୍ଭିସ, ତାଙ୍କର ଘରେ, ମୁଁ ସେଠି ପୋଷ୍ଟିଂ ହେଇଗଲି, ଜାଗା ଖାଲି ହେଇଯାଉଛି ସେଇଟା। ତ ସେଇଟା ଚାପ୍ଟରଟା ବହୁତ ବଡ଼ ହେଇଯାଇଯିବ। ତ ମୁଁ ଏଇ ଚାପ୍ଟର ଏଇଥିପାଇଁ ଆପଣଙ୍କୁ ଏଇଟା କହୁଛି, ଆମେ କାର୍ଯ୍ୟରତ ରହୁଛୁ, ସେଥିପାଇଁ ଆମେ କେବଳ ଔଷଧର ଗୋଟେ ଅର୍ଥ ଅଛି, ହିନ୍ଦୀରେ ଦାୱାଇ କୁହାଯାଉଛି। ଦାୱାଇର ଡେଫିନେସନ୍ ମୁଁ ପୁରା ନ ଜାଣିଲେ ବି, ଗୋଟେ ଜାଗାରେ ଲେଖିଥିଲି ଦାୱାଇ। ଦବେଇବାଟା ଯୋଉଟା। ହଁ, ତ ଆପଣଙ୍କର ଶରୀରରେ ବହୁତ କିଛି ପ୍ରୋବ୍ଲେମ୍ ଅଛି, ଫିଜିକାଲି ମାନେ ଆମର ହେଲ୍ଥ ଇସ୍ୟୁଜ୍ ଅଛି। ତ ତାକୁ ଆମେ ଆସ୍ତେ ଆସ୍ତେ ତ କେବେ ଆପଣଙ୍କୁ ସୁଖ ମିଳିବ, ବିଚଳିତ ହେଇଯିବେ, ନିଜର କାମ କରିପାରିବେନି। ତ ଆମେ ଦବାଇ ଦେବୁ ଏକାଥରକୁ। ଆସି ଯାଆନ୍ତୁ, ଆମେ ଜବରଦସ୍ତି ଦବାଇବା ପାଇଁ ଚେଷ୍ଟା କରିବୁ, ମାନେ ଦବାଇ ଆପଣଙ୍କୁ ଦେବୁ। ତ ସେଟାରେ ଆପଣଙ୍କର ରୋଗଟା ଦବାଇ ହେଇଯିବ, ଦବା ହେଇଯିବ, କି ନାହିଁ? ତ ଦବାଇ ଦାୱା ଦେବାଟା ବେଟର, ଭଲ, କିଛି ଖରାପ ନାହିଁ। ଯେହେତୁ ଆପଣଙ୍କୁ ଅପଡେଟ୍ କରିବାର ଅଛି, ଆଜ୍ଞା। ଆପଣଙ୍କୁ ସଂଘର୍ଷ କରାଇବାର ଅଛି, ଯୁଦ୍ଧ କରାଇବାର ଅଛି, ଆପଣ କର୍ମବୀର। କିନ୍ତୁ ଆପଣଙ୍କର ଶତ୍ରୁଟାକୁ ଆମେ ଦବେଇ ଦେଇଛୁ। ଆଜ୍ଞା। ତ ସବୁଦିନ ଆମେ ଦବେଇ ପାରିବୁନି। ଆଜ୍ଞା। କେତେବେଳେ ଛାଡ଼ି ବି ହେଇଯିବ। ତ ଡିଜିଜ୍ର କିଛିଟା ସିଷ୍ଟମ୍ ରହୁଛି, କିଛିଟା ଡିଜିଜ୍ ଗୁଡ଼ା ଅଛି କି life style disease. Life style disease କେଉଁଗୁଡ଼ା ହେଉଛି? ସେ ଲାଇଫ୍ ଷ୍ଟାଇଲ୍ ଡିଜିଜ୍ ମଧ୍ୟରେ ହେଲେ ଫୁଡ଼ିଂ ଆଣ୍ଡ ଆହାର ବିହାର ଯେଉଁଟା କୁହାହେଉଛି। ଆହାରରେ ଫୁଡ଼ିଂ ହେଉଛି, ଆଜ୍ଞା। ଆଣ୍ଡ ବିହାରରେ ହେଉଛି ଆପଣ କି ପରିବେଶରେ ହେଇକିରି ଗତି କରୁଛନ୍ତି, ଆଜ୍ଞା। ଆପଣଙ୍କର ପାରିବାରିକ ସମସ୍ୟା କେତେ, ଆପଣଙ୍କର ଘରେ ଝଗଡ଼ା ଲାଗୁଥାଏ କି, ଆପଣଙ୍କର ଘରେ ସବୁବେଳେ ନାଚୁଥାନ୍ତି କି, ଆପଣଙ୍କର ଘରେ କି ଟାଇପ୍ର ଇଣ୍ଡଲଜେନ୍ସ, ଆଜ୍ଞା। ଆପଣ ଫେସ୍ ହେଇକିରି ଆସୁଛନ୍ତି, ଆପଣ ଇଣ୍ଡଷ୍ଟ୍ରିରେ କାମ କରୁଛନ୍ତି, ଧୂଳିମଣି ପଡ଼ୁଛି କି, ରେସ୍ପିରେଟୋରୀ ସିଷ୍ଟମରେ ଆପଣଙ୍କୁ ପ୍ରୋବ୍ଲେମ୍ ହେଉଛି, ଆପଣଙ୍କୁ ଗୋଟା ଦିନ ବସିକିରି ବକ୍ ବକ୍ ହେବାକୁ ପଡ଼ୁଛି କି, ଆପଣଙ୍କୁ ସବୁଦିନ ରନିଂ ହେବାକୁ ପଡ଼ୁଛି କି? ବିଭିନ୍ନ ପ୍ରକାର ଏଇଟା ଯେଉଁ ହ୍ୟାବିଚୁଆଲି ଆମର ମାନେ କେଉଁଟା କୁହନ୍ତି ସେଟାକୁ ବାଉଣ୍ଡିଂ, ବାଉଣ୍ଡ ଅଛନ୍ତି ଆପଣ ଫୋର୍ସଫୁଲି, ମାନେ ଏମ୍ପାୱାର ମାନେ ଏମ୍ବାଉଣ୍ଡ ହେଇଯାଇଛନ୍ତି। ଆଜ୍ଞା। ସେଇଟାକୁ ତ ଆମେ ମେଡ଼ିସିନରେ କେମିତି ଚେଞ୍ଜ କରିବା? ସେଇ ତ। ସେଇଟାକୁ ଆପଣ ବିଶ୍ଳେଷଣ କରିବେ, ମୁଁ କି କି କରୁଛି ଆଉ ମୋର କ'ଣ କ'ଣ ରୋଗ ଅଛି। ମୁଁ ଏଇଗୁଡ଼ା ରୋଗ ଅଛି ଆଉ ଏଇ ଡ୍ୟୁଟି ଗୁଡ଼ା କରେ। କାହିଁ ରୋଗ ଆଉ ମୋର କାର୍ଯ୍ୟଟା ପ୍ରେମ କରୁନାହାନ୍ତି ତ? ରୋଗ ଆଉ ଆପଣଙ୍କର ଯେଉଁ ଲାଇଫ ଷ୍ଟାଇଲ୍ ମଧ୍ୟରେ ଯେଉଁ ମାନେ ବିହାର, ଏନଭାଇରନମେଣ୍ଟ, ପଲ୍ୟୁସନ୍, ଲାଇଫ ଷ୍ଟାଇଲ୍, ତାଙ୍କର ଯଦି ପ୍ରେମ ହେଇଯିବ, ଆପଣ କେଉଁ ଔଷଧରେ ସେଟାକୁ ଦବେଇବେ? ମାନେ ଆପଣଙ୍କର ଡ୍ୟୁଟି ଆଣ୍ଡ your disease, ସେମାନଙ୍କର ମଧ୍ୟରେ ପ୍ରେମ ସମ୍ବନ୍ଧ ହେଇଯିବ ହେଲେ ବହୁତ କ୍ରିଟିକାଲ ଚିଜ। ତାପରେ ଆପଣ କେଉଁ ଖାଦ୍ୟ ପାଉଛନ୍ତି? ଧରାଯାଉ ଗୋଟେ କଥା ଅଛି, ଡାଇବେଟିସ୍ କାହାକୁ ହେଇଛି, କିଏ ଘରେ ତାର କିଏ ରୁଟି ବଣେଇ ଦେଉଛି ନ ଦେଉଛି, ନିଜେ ଟେନସନ୍ ହେଇକି ବଣଉଛି ବୁଢ଼ା ଲୋକଟା, ଆଉ କେତେ ଭଲ ବଣେଇଲା ନ ବଣେଇଲା, ଖାଇଲା କି କଲା। କେଉଁଠି ଫୁଡ଼ର ବହୁତ ପ୍ରକାର କ୍ୱାଲିଟି, କେଉଁ ଫୁଡ଼ରେ କେଉଁ ଆଲକାଲଏଡ୍ ଆସୁଛି, କେଉଁ ଆମିନୋ ଏସିଡ୍ ଆସୁଛି, କେଉଁ କି କି ଅଛି ତାର କେମିକାଲ କନଷ୍ଟିଚୁଏଣ୍ଟ, ସେଗୁଡ଼ା ଜେନେରାଲ ପିପୁଲ କେତେ ଭାବିବ? ହଁ ତ। ସେଇଟା ଆମର ଶିକ୍ଷାନୀତିରେ ଅଛି, ଏତେ ନାଇଁ ହେଲେ ବି ସେତେବେଳେ ଆମେ ଛୁଆ ଥାଉଛୁ, କ'ଣଟା ଗୋଟେ ଲେଖା ହେଇଛି, ବୁଝିଲେ? ତ ଆହାର ବିହାରରେ ଆମର ତ୍ରୁଟି ରହେ ସମସ୍ତଙ୍କର। ସେ ହେଲ୍ଥ ପ୍ରଫେସନାଲ ହେଉ, ସେ ବି ବସି ରହିବ ଗୋଟା ଦିନ ହେଲେ ତାର ଲାଇଫ ଷ୍ଟାଇଲ୍ ଖରାପ ହେଇଯିବ। ସେଟା ହେଲା ଆହାର ବିହାର। ତାପରେ ଦେଖନ୍ତୁ, ଆଉ ଗୋଟେ କଥା ହେଉଛି, ସବୁ ଆଉ ଗୋଟେ କଥା ହେଉଛି ବହୁତ ଇମ୍ପୋର୍ଟାଣ୍ଟ କଥା, ସେଇଟା ଆମର କ୍ୟାରେକ୍ଟରକୁ ବି ଟ୍ରିଗର କରେ। ଆପଣ ଯେକୌଣସି ରାଶି ହୁଅନ୍ତୁ, ଯାହା ବି ରାଶି ହୁଅନ୍ତୁ, ଆପଣ ଯଦି ରଙ୍ଗ ଏନଭାଇରନମେଣ୍ଟରେ ରହିବେ, ହେଲେ ଆପଣଙ୍କର ମନରେ କିଛି କିଛି ରିଆକ୍ସନ୍ ଜେନେରେଟ୍ ହେବ। ଆଜ୍ଞା। ଯଦି ଆପଣଙ୍କୁ ସମସ୍ତେ ଖୁସି କରାଇବା ପାଇଁ ଚେଷ୍ଟା କରିଛନ୍ତି, ଖୁସିରେ ରଖୁଛନ୍ତି, ଆପଣଙ୍କର ବ୍ରେନ୍ ଖୁସିରେ ଅଛି। ଆପଣଙ୍କର ବ୍ରେନ୍ରୁ ଇଆଡ଼କୁ ସବୁ ବଡ଼ିର ଅର୍ଗାନ୍ ଯେତେ ବି ପାର୍ଟସ୍ ଅଛନ୍ତି, ସ୍ପାଇନାଲ୍ ଆଡ଼ରୁ, ସ୍ପାଇନାଲ୍ କର୍ଡ଼ରେ ତାର ନର୍ଭସ୍ ସିଷ୍ଟମ୍ କନେକ୍ସନ୍, ଅର୍ଗାନିକ୍ କନେକ୍ସନ୍ ଅଛି, ଅର୍ଗାନ୍ ଗୁଡ଼ାରେ କନେକ୍ସନ୍ ଅଛି। ଆପଣ ଦେଖନ୍ତୁ, ତାର ସହିତ ଡାଇଜେସନ୍ ସିଷ୍ଟମ୍ର ବହୁତ ଲିଙ୍କ୍ ଅଛି। ତ ଆପଣ ଆଜି ଖୁସି ଅଛନ୍ତି, ଆଜି କି ଖାଦ୍ୟ ଖାଇଛନ୍ତି, ସେତେବେଳେ ଆପଣଙ୍କର ଡାଇଜେସନ୍ ସିଷ୍ଟମ୍ ଅର୍ଗାନ୍ ଗୁଡ଼ା ଅଲଗା, ମାନେ କମାଣ୍ଡ ପାଇଲେ। କମାଣ୍ଡ ପାଆନ୍ତି। ଆଜ୍ଞା। ତାର ସତ୍ୟର ଗୋଟେ ଏକ୍ଜାମ୍ପଲ୍ ଦେଉଛି। ଆପଣ ଯେଉଁଦିନ ଝଗଡ଼ା ହେଇଥିବେ କି କାହା ସହିତ, ସେଇଦିନ ଆପଣଙ୍କର କିଛି ବିତର୍କ, ମାନେ ଗୋଟେ ଭାବ ସୃଷ୍ଟି ହେବ। ଆପଣ ଯଦି ଗୋଟେ ୟଙ୍ଗ ଲୋକ ଅଟନ୍ତି, "ଏ ଗୋ, ଟିକେ ଆସ, ଏଠି ଟିକେ ଡୋର୍ ମାରିଦିଅ।" ଦେଖନ୍ତୁ, ଆପଣ ଗୋଟେ ଯଦି ୟଙ୍ଗ ଅଛନ୍ତି, ତ ଲେଡି ହେଉଛି ଜେଣ୍ଟ, ଆଖିଟା ବନ୍ଦ କରିକି ଆମେ ତ ଜାଣିପାରୁନୁ କିଏ କେଉଁଠି ଅଛି। ହଁ। ଦେଖିଲା ମାନେ ଯଦି ଧରାଯାଉ ଆପଣଙ୍କ ପାଖରେ ଗୋଟେ ଆପଣଙ୍କର ଅପୋଜିଟ୍ ଜେଣ୍ଡରର ଗୋଟେ ଅଛି, ବ୍ୟୁଟିଫୁଲି ଆପଣଙ୍କ ସହିତ ଭଲ କଥାବାର୍ତ୍ତା ହେଉଛନ୍ତି, ଆପଣଙ୍କର ତାଙ୍କର କ୍ଲୋଜ୍ରେ ଅଛନ୍ତି, ଆଖି ବି ଯଦି ବନ୍ଦ କରିଦେବେ, ତାଙ୍କର ସହିତ ସ୍ପର୍ଶ ନହେଲେ ବି ଆପଣଙ୍କର ମାଇଣ୍ଡରେ ଆଟ୍ରାକ୍ସନ୍ ହରମୋନ୍ ଗୁଡ଼ା ସିକ୍ରେସନ୍ ହେବ, ସେକ୍ସୁଆଲ୍ ହରମୋନ୍ ଗୁଡ଼ା ଅଟୋମେଟିକ୍ ସିକ୍ରେସନ୍ ହେବ। ଆପଣଙ୍କର ଇଭିନ୍ ଏଜାକୁଲେଟ୍, ପ୍ରିମେଚୁଅର୍ ଏଜାକୁଲେଟ୍ ବହୁତ କିଛି ହେବାର ୟଙ୍ଗ ଏଜ୍ରେ ହେଇଯିବ। ସେଥିରେ ଦେଖନ୍ତୁ, ସେ ଆପଣଙ୍କୁ ସ୍ପର୍ଶ କରିନାହାନ୍ତି, କିଛି କହି ବି ନଥିବେ କିଛି। ଆଉ ଏଇଟା ତ ବ୍ରେନ୍ ସହିତ ଏଗୁଡ଼ା ଆମର ଅର୍ଗାନର ଇନଲେଟ୍ ଆଉଟଲେଟ୍ ଭାଲ୍ଭ ଗୁଡ଼ା ଅଟୋମେଟିକ୍। ସେଥିପାଇଁ ଆମେ ପରିସ୍ରା ଲାଗିଲା, ଇଏ କହିଲା ଏ ପରିସ୍ରା ଯା, ସେଠି ରବରଟା ଆଉଟଲେଟ୍ ଭାଲ୍ଭଟାକୁ ଖୋଲିଦେବେ, ପରିସ୍ରା ସରିଗଲା ପରେ ବନ୍ଦ କରିଦେବେ। ଅତ୍ୟଧିକ ଯଦି ନ୍ୟୁରୋ ପ୍ରୋବ୍ଲେମ୍ ହେଇଗଲା, ବ୍ରେନ୍ର ଡିସଅର୍ଡ଼ର ହେଲା, କେତେବେଳେ ପରିସ୍ରା ହେବ ଜାଣି ହେବନି, କେତେବେଳେ ପରିସ୍ରା ବନ୍ଦ ନ ହେଲା କଣ୍ଟିନ୍ୟୁଅସଲି ପରିସ୍ରା ବି ହେଇଯିବ, କିଡ଼ନୀ ଉପରେ ଏଫେକ୍ଟ ବି ହେଇଯିବ, ୟୁରିନାଲ୍ ପାଥରେ ଆପଣଙ୍କର ଇଏ ବି ପଶିଯିବ, କ'ଣ କୁହନ୍ତି, ବ୍ୟାକ୍ଟେରିଆ ବି ପଶିଯିବ, କି ଆପଣଙ୍କୁ କ୍ଷତି କରିବା ପାଇଁ କିଛି ପ୍ରବେଶ ବି କରିଯିବ। ତ ଆମର ବ୍ରେନ୍ଟା ଡାଇରେକ୍ଟଲି ଅର୍ଗାନ ଗୁଡ଼ାକୁ ଇନଫ୍ଲୁଏନ୍ସ କରୁଛି। ତ ସେଥିପାଇଁ ଆମର ଚିନ୍ତାଧାରା, ଆପଣଙ୍କୁ କେଉଁ ପରିବେଶ ଫେସ୍ କରୁଛି, ସେଠି ଆପଣ ରାଗୁଛନ୍ତି, ଖୁସି ହେଉଛନ୍ତି, ଆପଣଙ୍କର ଏସିଡ୍ ଡେଭଲପ୍ କରୁଛି। ତାର ସେକେଣ୍ଡ ଏକ୍ଜାମ୍ପଲ୍, ସେ ଥରେ ହେଙ୍କୁଟି ମାରିଲେ, ଆଉ ଥରେ ଆପଣ ବେଲଚିଂ, ଆପଣଙ୍କର ହାଇ ମାରିବା ଆସିଗଲା। ଏଗୁଡ଼ା ଆପଣଙ୍କର ଏୟାର ରିଲିଜ୍ ହେଉଛି। ତ ଆପଣ ସେ ପରିବେଶ ମଧ୍ୟରେ ଯେଉଁ ମେଣ୍ଟାଲିଟି ଡେଭଲପ୍ କରିବେ, ସେ ମେଣ୍ଟାଲିଟି ଉପରେ ଆପଣଙ୍କର ବେସିକ୍ ଚିଜ୍ ହେଉଛି ଥିଙ୍କିଂ, ବିହେଭିଅର, ଆକ୍ଟିଭିଟିଜ୍ ଉପରେ ଆପଣଙ୍କର ହରମୋନ୍ ସିକ୍ରେସନ୍ ଡିପେଣ୍ଡ କରେ। ଆମର ବିଭିନ୍ନ ଗ୍ଲାଣ୍ଡ ଅଛି, ଗ୍ଲାଣ୍ଡରୁ ହରମୋନ୍ ସିକ୍ରେସନ୍ ହୁଏ। ଆଉ ବଡ଼ିଟାକୁ ଭାବନ୍ତୁ, ଆମର ହରମୋନ୍ ମାନେ ହିଁ ମେଣ୍ଟେନ୍ କରୁଛନ୍ତି, ସ୍କିନ୍ ଠାରୁ, ଡାଇଜେସନ୍ ଠାରୁ ବହୁତ କିଛି। ତ ଆପଣଙ୍କ ବ୍ରେନ୍ର କଣ୍ଡିସନ୍, ଷ୍ଟେଜ୍, ଷ୍ଟେଟ୍ ଉପରେ। ତ ଆପଣଙ୍କର ଲିଭିଂ ଷ୍ଟାଇଲ୍, ଆପଣଙ୍କର ଲିଭିଂ ଷ୍ଟାଇଲ୍ ମାନେ ପରିବେଶ, ଆଉ ମାନେ କ'ଣ କହୁଛନ୍ତି, ଆଟିଚ୍ୟୁଡ୍ ନା କ'ଣ କହୁଛନ୍ତି, ବିହେଭିଅର, ଥିଙ୍କିଂ, ଏଇ ଦୁଇଟାକୁ ସେପାରେଟ୍ କରିଦିଅନ୍ତୁ। କାରଣ ଆପଣଙ୍କର ଥିଙ୍କିଂ, ବ୍ରେନ୍ରେ ଯାହା ବି ହେଉଛି, ଆପଣ ଚିନ୍ତା କରୁଛନ୍ତି, ଯାହା ରିଏକ୍ଟ କରୁଛନ୍ତି, ଆପଣଙ୍କର ଆକ୍ଟିଭିଟି ମେଣ୍ଟେନ୍ କରୁଛନ୍ତି, that depends upon your present situation. ଆପଣଙ୍କର ଘରେ ଆପଣଙ୍କର ପୁଅ କ'ଣ ଆପଣଙ୍କର ରେସ୍ପଣ୍ଡ କଲା ନ କଲା, ଆପଣଙ୍କ ସହିତ କି ବିହେଭିଅର କଲା, ତାର ରେଜଲ୍ଟ କ'ଣ ହେଲା କ'ଣ ନାହିଁ, ଆପଣଙ୍କର ଫ୍ୟାମିଲିର ଟୋଟାଲ ଲୋଡ଼ ଆପଣଙ୍କର ଦିମାଗରେ ଯେତେବେଳେ ଥିବ, କେତେବେଳେ ସ୍ତ୍ରୀ ସହିତ ବି ମତଭେଦ ଟାଇପ୍ର ହେବ। ମୁଁ ଜବରଦସ୍ତି କହୁନି ଆପଣଙ୍କୁ, ମାନେ ସେଟା ମୋର ବି ସମସ୍ତଙ୍କର। ସେଇ ଦିନ ଗୁଡ଼ାରେ ଆପଣଙ୍କର ବ୍ରେନ୍ର ଥିଙ୍କିଂ, ଆକ୍ଟିଭିଟି ସବୁ ଚେଞ୍ଜ ଚାଞ୍ଜ ହେଇଯିବ। ଆପଣ ଦୁଃଖୀ ଲୋକ ହେଇକିରି ବି ହସୁଥିବେ, ପାଗଳା ହେଉଥିବେ, କି ହେଉଥିବେ, କି ବିରକ୍ତ ହେଉଥିବେ, ତ ଆପଣଙ୍କର ହରମୋନ୍ ସିକ୍ରେସନ୍ ଚେଞ୍ଜେସ୍ ହେଇଯିବ। ମାନେ ଯେମିତି ଆପଣ ଭାବିବେ, ଚିନ୍ତା କରିବେ, ଯେମିତି ଆକ୍ଟିଭିଟି ରଖିବେ, ସେଇ ଟାଇପ୍ର ହରମୋନ୍ ଆପଣଙ୍କର ବଡ଼ିରେ ସିକ୍ରେସନ୍ ହେବ। ସେଥିପାଇଁ ଆପଣ ଜାଣିଥିବେ, କିନ୍ତୁ ସେଟାକୁ କେବେ ଫୋକସ୍ ଦେଇନାହାନ୍ତି। କିପାଇଁ ଆପଣ କାର୍ଯ୍ୟରତ, କାର୍ଯ୍ୟ ବ୍ୟସ୍ତ ଲୋକ, ତ ଏଇଟା ଏତେ ମେଜର ପାର୍ଟ ଆମର ବଡିର କି major task, lessons, syllabus, courses of studies, ସେଟା ଆପଣ ଆକାଉଣ୍ଟରେ ନେଇନାହାନ୍ତି ନିଜର ହିସାବ କିତାବରେ। ତ ଆପଣଙ୍କର ଫ୍ୟାମିଲିର ଟେନସନ୍ ଭିତରେ ରାଗ, ରୋଷ, ପ୍ରେମ, କ୍ରୋଧ ଯାହା ବି ଥାଉ, ସେଟା ଆପଣଙ୍କର ଚିନ୍ତାଧାରାକୁ ପ୍ରଭାବିତ କରିବ। ଆଉ ଆପଣଙ୍କର ହରମୋନ୍ ସିକ୍ରେସନ୍ ବଡିର ପ୍ରଭାବିତ ହେବ। ତ ବିଭିନ୍ନ ହରମୋନ୍ ବିଷୟରେ ଆମେ ଚିନ୍ତା କରିବନି। କେଉଁ ହରମୋନ୍ରେ ଆପଣଙ୍କୁ ସୁଗାର ଡାଇବେଟିସ୍ ହେଇଯିବ, କେଉଁଟାରେ ଆପଣଙ୍କୁ ଆସ୍ଥାମା ହେଇଯିବ, କେଉଁଟାରେ ଆପଣଙ୍କୁ ସେକ୍ସୁଆଲ୍ ଡିସଫଙ୍କସନ୍ କି ଇମ୍ପୋଟେନ୍ସି, କିଛି ଇନଫର୍ଟିଲିଟି ହେବ, କେଉଁ ହରମୋନ୍ରେ ବିଭିନ୍ନ ପ୍ରକାର ଆପଣଙ୍କର ବଡିରେ ସ୍କିନ୍ ଠାରୁ ଆରମ୍ଭ ହେଇକରିକି ଇନ୍ ଫ୍ୟୁଚର୍ ଆପଣଙ୍କ ଡେଥ୍ ପର୍ଯ୍ୟନ୍ତ ସେଟାକୁ ଆପଣଙ୍କୁ ଭିତରେ ଭିତରେ ମାରୁଥିବ। ସେଇ ଥିଙ୍କିଂ, ଆକ୍ଟିଭିଟିଜ୍, ବିହେଭିଅର୍ ଉପରେ ଆପଣଙ୍କର ହରମୋନ୍ର ଚେଞ୍ଜିଂ, ସବଷ୍ଟିଚ୍ୟୁସନ୍ କି ଏକ୍ସେସ୍ ହେବା, ହାଇପର ସିକ୍ରେସନ୍, ହାଇପୋ ସିକ୍ରେସନ୍। ହାଇପର କହିଲେ ଅତ୍ୟଧିକ, ହାଇପୋ କହିଲେ ନିମ୍ନ, କମ୍ରୁ ବି, ନର୍ମାଲରୁ ବି କମିଯିବ। ସେ ସିକ୍ରେସନ୍ ଉପରେ ଆପଣଙ୍କର ଡିଜିଜ୍ର ରେଜଲ୍ଟ ଦେଖେଇବ। Disease is your result. ଦେଖନ୍ତୁ, ସେକେଣ୍ଡ ଟାଇମ୍ ଆପଣଙ୍କୁ ହାଇ ଲାଗିଲା, ମୁଁ ବି ଅଛି ଆପଣଙ୍କ ପାଖରେ, ଆପଣ ବି ଅଛନ୍ତି, ଆପଣ ବି ମଣିଷ, ମୁଁ ବି ମଣିଷ। ଆପଣ ଆଉ ମୁଁ ଗୋଟେ ହାଣ୍ଡିର ଭାତ ଖାଇବା, ଗୋଟେ ସିଝାଟା ହେଲେ ବି ସେମ୍ ହେବ ନାହିଁ। କିପରି ଆପଣଙ୍କର ଟାସ୍କ ଲୋଡ୍ ଅଲଗା ଅଛି, ଆପଣଙ୍କର ଡ୍ୟୁଟି ଅଲଗା ଅଛି, ମୋର ଡ୍ୟୁଟି ଅଲଗା ଅଛି। ବୁଝିଲେ? ମୁଁ ଯଦି ଆପଣଙ୍କ ଜାଗାରେ ସେମିତି ରହିଯିବି ନା, ସେମିତି ହେବି। ଆଜ୍ଞା। ସେଥିରେ କିଛି ଇଏ ନାହିଁ। ସେଟା ହେଲା ଆପଣଙ୍କର ହରମୋନାଲ ସିକ୍ରେସନ୍। ଆଜ୍ଞା। ଆଉ ଗୋଟେ ହେଉଛି ଲିଭିଂ ଷ୍ଟାଇଲ୍। ଲିଭିଂ ଷ୍ଟାଇଲ୍ଟା ଆପଣଙ୍କର ମେଣ୍ଟାଲକୁ ଏଫେକ୍ଟ ନ କରିପାରେ। ଆପଣ ବର୍ଷାରେ ଭିଜିଛନ୍ତି କି ଖରାରେ ଖଟୁଛନ୍ତି କି ଦୌଡ଼ିବା କାମ ଆପଣଙ୍କ ସବୁବେଳେ କି ବସି ରହିବା କାମ, ବଡିଟା ଆପଣ ଖାଦ୍ୟ ଖାଇକରି ଚୋକିଂ ହେଇଯାଉଛି, ଥାର୍ଡ ଟାଇମ୍ ମାନେ ଆପଣ ହାଇ ମାରିଲେ ନା, କି ଟାଇପ୍ର ପରିବେଶ ଆପଣଙ୍କୁ ଫେସ୍ କରିବାକୁ ପଡ଼ୁଛି, ବୁଝିଲେ? ସେଟା ହେଲା ଲିଭିଂ ଷ୍ଟାଇଲ୍ରେ ଆସୁଛି ଆମର ବିହାର, ଆହାର, ଖାଦ୍ୟ ଆପଣଙ୍କୁ ଘରେ କେମିତି ବାଲା ଦେଉଛନ୍ତି, ଫିର୍ ଆପଣଙ୍କର ଚିନ୍ତାଧାରା କି ଅଛି, କି ଖାଇଲେ କେମିତି ହେବ। ଆପଣ ମାଛ ମାଂସ ପ୍ରିୟ ଲୋକ ଥାଇପାରନ୍ତି, ନ ଥାଇପାରନ୍ତି, କି ଆପଣଙ୍କର ଘରର ଲୋକ ଥାଇପାରନ୍ତି, ତ ଆପଣ ଏକଲା ତ ରାନ୍ଧିକିରି ଖାଇବେ ନାଇଁ ନା। ଆପଣ ମଦ ପିଇବା ଲୋକ ଥାଇପାରନ୍ତି, ନ ଥାଇପାରନ୍ତି, ଆପଣଙ୍କର ଲୋକ ଯଦି ଘରେ ପିଉଥିବେ ଆଉ ମଝିରେ କହିବେ, "ଟିକେ 2 ମିନିଟ୍ ଆମର ସହିତ, କଣ ୟାର, ଆମର दोस्ती होके थोड़ा नहीं पीता है मेरे साथ।" एक एक हो जाए, फिर घर चले जाना। ସେଟା ବି ହେଇପାରେ। ଆପଣ କହିବେ, "ହଁ, ଚାଲନ୍ତୁ ୟାର, ଏତେ ବଡ଼ ଆମର ସିନିୟର ଜଣେ କହୁଛନ୍ତି, ତାଙ୍କର କଥାଟାକୁ ମୁଁ କେମିତି ଗୋଟେ ତାଙ୍କୁ ସମ୍ମାନ ରକ୍ଷା କରିବା ପାଇଁ ଗୋଟେ ଆପଣ, ହଁ, ଚାଲନ୍ତୁ।" ଆପଣଙ୍କୁ ସେଇଟା ସୁଟ୍ କରୁଥିବ ନ କରୁଥିବ। ଗୋଟେ ହେଲା ଏଇଟା fooding according to your living style and ସେଇ ଟାଇପ୍ର ଆପଣଙ୍କର ଥିଙ୍କିଂ, କି ଆପଣ ଗୋଟେ କି ଶୁଣିଛନ୍ତି। ବେଳେବେଳେ ଏମିତି ଚାପ୍ଟର ଆସେ, କେଉଁ ଖାଦ୍ୟ ଖାଇଲେ ଭଲ, ହଁ ହଁ ଟ୍ରିଟମେଣ୍ଟ ସିଷ୍ଟମରେ ଆସେ। ତ ସେମିତି ଦେଖାଯାଏନି। Every individual should have individual foods, individual ମାନେ ତାଙ୍କର ପାଇଁ, ସମସ୍ତଙ୍କ ପାଇଁ ସେଟା ଅଲଗା ଅଲଗା। କାହାକୁ ଭଲ ହେଇପାରେ, କାହାକୁ ଖରାପ ହେଇପାରେ। କାହାକୁ ଆଇସ୍କ୍ରିମ୍ ଖାଇଲେ ଖରାପ ହେବ, କାହାକୁ ଆଇସ୍କ୍ରିମ୍ ଖାଇଲେ ଭଲ ହେବ। କାହାକୁ ଗରମ ଗରମ ଖାଇବା କିଛିଟା ଭଲ ହେବ, କାହାକୁ ଖରାପ ହେବ। ଆମର ଶରୀରର ରକ୍ତର ପଟେନ୍ସିଆଲି ଅଲଗା ଅଲଗା ଅଛି। କିଏ କୋଲ୍ଡ ପଟେନ୍ସିଆଲ, କିଏ ହଟ୍ ପଟେନ୍ସିଆଲ, ଉଷ୍ଣ ବୀର୍ଯ୍ୟ, ଶୀତ ବୀର୍ଯ୍ୟ, ଏମିତି ଗୋଟେ କୁହାହେଉଛି ଆୟୁର୍ବେଦ। ତ ମାନେ ସେ ଡିଫରେଣ୍ଟ ହରମୋନ୍ସ କ୍ରିଏସନ୍ ହେଉଛି, ସେଇଟା ବି ଡିସ୍କସନ୍ ହେଉଛି। ତ ଏଇ ଚାପ୍ଟରଟା ଏତିକି ଥାଉ। ତାପରେ ଆପଣ ଏବେ କ'ଣ ସମସ୍ୟାରେ ଅଛନ୍ତି? ସମସ୍ୟା ତ ଜାଣିଛି। ଏଟାକୁ ଅଫ୍ କରିବା ନା ଥିବ କ'ଣ ଆପଣ? ଅଫ୍ କରିଦିଅ। ଅଫ୍ କରନ୍ତୁ, ବାସ୍। ଆପଣଙ୍କର।